ສະບາຍດີທຸກຄົນເນາະ ສະຫວັດດີຄັບ ຂໍຕ້ອນຮັບທຸກຄົນເຂົ້າສູ່ຊ່ອງບົງຫຼວງ. ສຳລັບໃນຄລິບນີ້ ນາຍຄຸດເອງກໍຈະມາເວົ້າເນາະ ກ່ຽວກັບປະເດັນຂ່າວຂອງໄອ້ໜຸ່ມບາໂຄດເນາະ ຂອງລາວເຮົາ ທີ່ວ່າຄືຫຼາຍໆຄົນກໍຄົງຈະໄດ້ເຫັນເນາະ ເປັນກະແສຂ່າວທີ່ວ່າດັງເລີຍແຫຼະ ຂ້າມປະເທດກັນໄປເລີຍເນາະ. ແລ້ວກໍລ່າສຸດກໍໄດ້ເຫັນມີຄລິບຂອງນາຍອາຈານເກັ່ງກາດເນາະ ເຊິ່ງວ່າເປັນຫົວໜ້າກູ້ໄພຂອງປະເທດໄທ ເພິ່ນກໍໄດ້ມີການອອກມາຊີ້ແຈງ ແລ້ວກໍໄດ້ຕອບໃນປະເດັນນີ້ ທີ່ວ່າທາງ FC ຫຼາຍໆຄົນກໍໄດ້ມີການຖາມເພິ່ນ ໃນຊ່ວງຂະນະທີ່ເພິ່ນມີການໄລຟ໌ສົດເນາະ ໄດ້ຖາມເຖິງປະເດັນໂຕນີ້ນີ້ແຫຼະວ່າ ມັນມີທີ່ໄປທີ່ມາແນວໃດ ແລ້ວກໍມັນມີປະເດັນແບບໃດກັນແດ່ ກ່ຽວກັບເລື່ອງກູ້ໄພຂອງລາວຕໍ່ກັບທາງຂອງກູ້ໄພໃນປະເທດໄທນີ້ ມັນມີຂໍ້ຂັດແຍ່ງກັນແບບໃດ ຫຼືວ່າຈັ່ງໃດ. ຫຼາຍຄົນກໍຢາກຈະຮູ້ເຫດຜົນເນາະ ຈາກປາກຂອງທາງອາຈານເກັ່ງກາດຫັ້ນແຫຼະ. ເພິ່ນກໍເລີຍວ່າໄດ້ຕອບໂຕນີ້ໃຫ້ເຮົາໄດ້ຮັບຟັງກັນເນາະ. ຂະໜາດວ່າອາຈານເກັ່ງກາດເພິ່ນກໍເປັນຄົນທີ່ຢູ່ໃນສິນກິນໃນທຳ ເປັນຜູ້ໃຫຍ່ພໍແລ້ວນະທຸກຄົນ ກໍເພິ່ນກໍເປັນຄົນທີ່ຮູ້ຈັກແຍກແຍະຫັ້ນແຫຼະ ແຕ່ເພິ່ນກໍຍັງອົດບໍ່ໄດ້ເນາະ ທີ່ຈະຕ້ອງໄດ້ເວົ້າກ່ຽວກັບເລື່ອງບັນຫາໂຕນີ້ເນາະ. ເຊິ່ງວ່າເນື້ອໃນໃຈຄວາມນີ້ເພິ່ນກໍໄດ້ເວົ້າໃນເຊີງປະມານວ່າ ຄວາມຈິງເພິ່ນກໍບໍ່ໄດ້ຕິເລື່ອງວ່າທາງທີມງານຂອງກູ້ໄພໄທບໍ່ໄດ້ໄປຍົກຍໍດອກ ແຕ່ວ່າມັນຕິດຢູ່ບັນຫາທີ່ວ່າບຸກຄົນຄົນໜຶ່ງເນາະ ທີ່ວ່າເຮັດໃຫ້ລະບົບຂອງການເຮັດວຽກຂອງກູ້ໄພຂອງປະເທດໄທ ແລ້ວກໍປະເທດລາວນະ ມີບັນຫາ ຫຼືວ່າເກີດບັນຫາເກີດຂຶ້ນນັ້ນເອງເນາະ. ສະນັ້ນແລ້ວເພິ່ນກໍເລີຍໄດ້ເວົ້າໃຫ້ຟັງວ່າ ໃນຄວາມເປັນຈິງເນາະ ໃນຊ່ວງທີ່ໃນການປະຕິບັດໜ້າທີ່ວຽກງານນັ້ນເນາະ ກໍເຮັດໃຫ້ກູ້ໄພໄທນັ້ນບໍ່ເຂົ້າໃຈວ່າເປັນຫຍັງເນາະ ຈຶ່ງບໍ່ມີອັນທາງກູ້ໄພຈາກທາງຝັ່ງລາວນັ້ນມາຊ່ວຍ ທັງໆທີ່ທາງກູ້ໄພໄທກໍໄດ້ມີການບອກ ຫຼືວ່າໄດ້ມີການແຈ້ງໄປແລ້ວເນາະ ແຕ່ກໍຍັງບໍ່ມີໃຜເຂົ້າມາ. ສຸດທ້າຍເພິ່ນກໍໄດ້ມີການສືບໄປສືບມາວ່າ ຮູ້ກົກປາຍສາເຫດວ່າ ອໍ ເປັນເພາະ ອາຈານເພິ່ນໃຫ້ສາຍາວ່າເປັນເພາະທ້າວຕາບເນາະ. ທ້າວຕາບກໍຄືຜູ້ທີ່ແປະ QR ເນາະ ໄອ້ໜຸ່ມ QR ບໍ່ຂໍເອີ່ຍນາມກັນແລ້ວກັນ ເປັນຄົນທີ່ບໍ່ໃຫ້ທາງໜ່ວຍກູ້ໄພຕ່າງໆ ທາງຝັ່ງລາວນີ້ຂຶ້ນມາສົມທົບ ຫຼືວ່າຊ່ວຍເຫຼືອ. ຄັນຖ້າຫາກວ່າຜູ້ໃດຂຶ້ນມາແລ້ວ ແມ່ນຈະໄດ້ມີການແຈ້ງຈັບ ຫຼືວ່າອາດຈະເປັນການຂູ່ເນາະ ຂູ່ຕ່າງໆນານານະ ກໍເລີຍວ່າເຮັດໃຫ້ບໍ່ມີທາງໜ່ວຍງານ ຫຼືວ່າກູ້ໄພຈາກທາງຝັ່ງລາວນັ້ນມາຊ່ວຍເນາະ. ສະນັ້ນແລ້ວກໍເລີຍວ່າເຮັດໃຫ້ຂະບວນການເຮັດວຽກຕ່າງໆ ອາດຈະມີຄວາມຫຍຸ້ງຍາກ ແລ້ວກໍສັບສົນເນາະ. ສະນັ້ນແລ້ວກໍເລີຍວ່າເຮັດໃຫ້ອາຈານເກັ່ງກາດນີ້ກໍເລີຍວ່າ ເພິ່ນຈະບໍ່ຄ່ອຍໄດ້ອອກມາເວົ້າດອກ ແຕ່ເພິ່ນກະໄດ້ເຫັນເນາະ ການກະທຳຕ່າງໆ ແຕ່ຜູ້ທີ່ອອກມາເວົ້າມາຊີ້ແຈງຫຼາຍທີ່ສຸດ ສ່ວນໃຫຍ່ກໍຈະເປັນທາງເພຈເຟສບຸກຂອງຜູ້ທີ່ຊື່ວ່າຕ້າເນາະ ຄຸນຕ້າຈະເປັນຄົນເວົ້າ ເຮົາໄດ້ເຫັນໝົດ. ບໍ່ວ່າຈະເປັນວິລິກຳໃນການນອນຫຼິ້ນເກມ ຢູ່ໃນຂະນະທີ່ທາງທີມງານຕ່າງໆ ກຳລັງຢູ່ໃນສະຖານະການ ເອີ້ນວ່າຄວາມເປັນຄວາມຕາຍ ຫຼືວ່າຊ່ວຍເຫຼືອຄົນທີ່ກຳລັງຕິດໃນຖ້ຳນັ້ນເນາະ ເຊິ່ງເຈົ້າຕົວກໍມີການນອນຫຼິ້ນເກມເນາະ. ອັນນີ້ກໍເປັນຄລິບທີ່ມີຫຼັກຖານແທ້ໆນະທຸກຄົນ ຫຼັກຖານແທ້ໆ. ດຽວເຮົາຈະພາທຸກຄົນເນາະ ໄປຮັບຟັງເນາະ. ດຽວກູຈະມີຄລິບເປັນການເວົ້າເນາະ ຂອງທາງອາຈານເກັ່ງ ຮັບຟັງໃນບາງຊ່ວງບາງຕອນ ທີ່ວ່າເພິ່ນໄດ້ມີການອອກມາຕອບຄອມເມັນທາງ FC ທີ່ໄດ້ມີການເຂົ້າໄປຕິດຕາມຮັບຊົມໄລຟ໌ສົດຂອງເພິ່ນໃນຕອນນັ້ນ ແລ້ວເພິ່ນກໍໄດ້ມີການຕອບປະເດັນນີ້ ເຊິ່ງວ່າຈະເປັນແນວໃດ ດຽວເຮົາໄປຮັບຟັງພ້ອມໆກັນເລີຍເນາະ ໄປເລີຍ. ທ້າວຕາບนะครับ ผมขออนุญาตใช้คำว่าท้าวตาบแล้วกัน อันตาบๆ นี่ ດຽວອາຈານເກັ່ງເພິ່ນກໍອອກມາຕອບ ດຽວເຮົາຟັງໄປພ້ອມກັນເນາະ. ເພິ່ນກໍໃຫ້ສາຍາວ່າທ້າວຕາບເນາະ. อาจารย์มีข้อความอะไร อาจารย์จะฝากเข้าไปบอกหาเด็กไหม ทำไม ไม่ อาจารย์จะเข้าเลยป่ะเนี่ย ฟังเลย ขอคำถามแล้วบางที มีเครื่องวัดไฟเปล่า ครับ เพราะว่าในเฟซของน้องต้าเนี่ย เขาจะพูดไว้ชัดเจนนะครับ หลายต่อหลายอย่าง บอกเลยครับว่า ไม่มีใครมาซีเรียสกับเรื่องของใบย้องยอ แต่เขาซีเรียสในกระบวนการ เขาซีเรียสในกระบวนการที่คนคนหนึ่งทำให้กระบวนการของภาพรวมเนี่ยเละเทะนะครับ เขาก็เลยต้องการที่จะ ผมไม่อยากใช้คำว่ากำจัดเหลือบไหล่ของสังคม เพราะเขามันเป็นอย่างนั้นจริงๆ นะครับ ผมพูดค้างไว้นี่หว่า เขากักแม้กระทั่งพื้นที่ เพราะว่าเราอะอยากจะทำงานร่วมกันหลายๆ ฝ่าย เอ๊ะ เฮาก็แปลกใจ เพราะเฮาก็บ่ได้ลงจากเขาจักเทื่อจั่งซี้นะ แจ้งกู้ภัยลาวหลายหน่วยเข้ามาเฮ็ดเวียกร่วมกัน ได้ยินข่าวว่ามาฮอดแล้วก็ถืกเพิ่นนี่แจ้งจับ ถืกเพิ่นนี่ไล่กลับ ถืกเพิ่นนี่ใช้คำเว้าบ่ดีนำ เฮาก็เริ่มเอะใจเลย เอ๊ะ คือทุกคนต้องเข้าใจก่อนนะครับว่าพวกเราเนี่ยมีคอนเน็กชันระหว่างกันกับพี่น้องกู้ภัยที่ฝั่งทางลาวด้วยนะครับ เราก็จะถึงกัน ข้อมูลก็จะถึงกัน เราก็จะเอะใจว่า เอ๊ะ ทำไมพี่น้องเราไม่มาร่วมงานกันสักที หรือเขา ເຂົາເຂົ້າໃຈວ່າເຮົາທຳງານຢູ່ຕົງນີ້ ແລ້ວເຂົາໄມ່ກ້າມາທຳງານຮ່ວມກັບເຮົາ ເຮົາກໍຄິດໄປຕ່າງໆນານາໄງ ຈົນມາຮູ້ທີຫຼັງວ່າ ອໍ ບາດແທ້ໆ ທ້າວຕາບສ້າງເລື່ອງນະຄັບ. ນະຄອນຫຼວງເດີອາຈານ. ເວົ້າເລື່ອງໃນຖ້ຳ ອໍ ເວົ້າເລື່ອງໃນຖ້ຳບໍ? ໂອ້ຍ ຜົມຢາກຫຼິ້ນໂຕຍັງໜ້ອຍຢູ່ເລື່ອງໃນຖ້ຳ ເພາະວ່າມັນເປັນຊີຣີໜຶ່ງເລີຍ ສ້າງໜັງໃນເລື່ອງໜຶ່ງເລີຍຄັບ ເລື່ອງມັນຫຼາຍ. ເຫຼືອບໄຫຼໄພສັງຄົມ ໃຊ່ຄັບ ມັນເປັນຢ່າງນັ້ນຈິງໆ ເຫຼືອບໄຫຼໄພສັງຄົມ ຄື ຜົມອາດຈະໃຊ້ຄຳພູດໄມ່ຄ່ອຍຄ່ອງເທົ່າໃດ ໃນມິຕິຂອງການ ໃຊ້ວ່າອະໄລວະ ຕອບກັບກັບບຸກຄົນປະເພດເນີ້ຍ ຕ້ອງໃຫ້ນ້ອງຕ້າຄັບ ນ້ອງຕ້ານີ້ເຂົາຈະຊັດເຈນນະຄັບ ເຂົາຈະຊັດເຈນ ແລ້ວກໍຢູ່ໃນຫຼັກການທີ່ແບບທຸກຄົນຄິດຕາມໄດ້ເລີຍວ່າມັນເກີດຈາກອະໄລນະຄັບຜົມ. ດັ່ງນັ້ນກໍຈະຂໍຊີ້ແຈງນັ້ນນະຄັບວ່າ ການເປີດຫົວໄລຟ໌ສົດມາເນີ້ຍ ການຍຸຕິພາລະກິດເປັນໄປເພາະນະຄັບ ໄພຂອງສັງຄົມ ໄມ່ໄດ້ກ່ຽວກັບທ້າວຕາບໃດໆທັງສິ້ນນະຄັບ ທີ່ກ້ອງວົງຈອນປິດໃນເມືອງບາງບົດເຮົາຈັບໄດ້ ແລ້ວກໍໂດຍພຶດຕິກຳການຢູ່ຮ່ວມກັນ ເຮົາເຫັນອະໄລຫຼາຍຕໍ່ຫຼາຍຢ່າງນະຄັບ. ດັ່ງນັ້ນແລ້ວ ໄພທາງທຳມະຊາດທີ່ເກີນທີ່ຈະຄວບຄຸມ ແລ້ວກໍມີຜົນຕໍ່ຄວາມສ່ຽງການປະຕິບັດງານຂອງເຈົ້າໜ້າທີ່ນະຄັບ ທາງການກໍເຖິງໄດ້ສັ່ງຍຸຕິພາລະກິດນະຄັບຜົມ. ໄມ່ໄດ້ກ່ຽວກັບທ້າວຕາບໃດໆທັງສິ້ນນະ. ສ່ວນທ້າວຕາບເນີ້ຍ ກ່ຽວເຕັມໆກັບເລື່ອງຂອງແຜນພາລະກິດ ແຜນການປະຕິບັດການພາລະກິດ ທຳໃຫ້ພາລະກິດໄມ່ລາບລື່ນຫຼາຍຢ່າງກໍມີ ລາບລື່ນກໍມີນະຄັບ. ດັ່ງນັ້ນ ຊົ່ງນ້ຳໜັກໄວ້ນະຄັບ ຈະດີໜ້ອຍຫຼືດີຫຼາຍ ຊົ່ວໜ້ອຍຫຼືຊົ່ວຫຼາຍ ອັນນັ້ນກໍວ່າກັນໄປນະຄັບ. ບໍ່ຢາກໄປໃຫ້ນ້ຳໜັກ ຫຼືບໍ່ຢາກໄປລົງຄວາມຄິດເຫັນອີ່ຫຍັງຫຼາຍ ເວົ້າໄປກໍຄືວ່າຊິຫາວ່າໃສ່ຮ້າຍກັນ ມັນບໍ່ແມ່ນນະຄັບ. ນະທຸກຄົນ ກໍຖືວ່າເປັນການຕອບຄຳຖາມຂອງທາງອາຈານເກັ່ງກາດເນາະ ເຊິ່ງເປັນໜຶ່ງໃນຫົວໜ້າກູ້ໄພຈາກປະເທດໄທ ເພິ່ນກໍໄດ້ມີການອອກມາຊີ້ແຈງໃຫ້ເຮົາໄດ້ຮັບຮູ້ເນາະວ່າ ໂອ້ ວີລະກຳຂອງເພິ່ນນີ້ກໍບໍ່ແມ່ນງ່າຍເນາະ ສຳລັບທາງໜ່ວຍກູ້ໄພລາວທີ່ວ່າໃຫ້ສາຍາວ່າທ້າວຕາບ. ກໍຖືວ່າເປັນອີກຕື່ມສິ່ງໜຶ່ງເນາະ ທີ່ເຮົາໄດ້ຮັບຟັງຈາກອາຈານເກັ່ງກາດ ກໍຮູ້ສຶກວ່າຍິ່ງເປັນສິ່ງທີ່ວ່າ ເຮັດໃຫ້ຮູ້ເລີຍວ່າໃນຂະນະປະຕິບັດໜ້າທີ່ວຽກງານນັ້ນ ເຂົາເຈົ້າຕ້ອງເຈີຫຍັງແດ່ ບໍ່ວ່າຈະເປັນອຸປະສັກທາງໄພທຳມະຊາດຍັງບໍ່ພໍແລ້ວ ກໍຍັງຕ້ອງມາເຈີອຸປະສັກກ່ຽວກັບເລື່ອງບຸກຄົນອີກຕື່ມເນາະ ເຊິ່ງມັນກໍເຮັດໃຫ້ການເຮັດວຽກຕ່າງໆກໍຢູ່ຍາກເນາະທຸກຄົນເນາະ ຢູ່ຍາກ. ສະນັ້ນແລ້ວ ເຮົາກໍຈະໄດ້ເຫັນເລີຍວ່າເນາະ ເຫດການທີ່ເກີດຂຶ້ນໃນສິ່ງໜຶ່ງທີ່ວ່າເຮັດໃຫ້ທາງກູ້ໄພໄທອາດຈະເລີ່ມຮູ້ສຶກທໍ້ຖອຍແດ່ ແລ້ວກໍໝົດກຳລັງໃຈໄປແດ່ ມັນກໍອາດຈະບໍ່ໄດ້ມາແຕ່ສະເພາະໃນເຫດຜົນຂອງທຳມະຊາດ ແຕ່ອາດຈະມາເລື່ອງເບື້ອງຕົ້ນຂອງການປະສານງານ ເລື່ອງການເຮັດວຽກອີ່ຫຍັງຕ່າງໆ ຈັ່ງຊີ້ນະເນາະ ມັນກໍມີຫຼາຍໆປັດໄຈເນາະ. ສະນັ້ນແລ້ວເນາະ ເມື່ອເຮົາໄດ້ເຫັນແບບນີ້ນີ້ ທຸກໆຄົນ ບອກເລີຍວ່າກະແສຂ່າວນີ້ກະ ຄົນລາວເຮົາກໍຫຼາຍໆຄົນກໍຢູ່ທາງປະເທດລາວກໍບໍ່ຄ່ອຍທີ່ຈະພໍໃຈຫຼາຍເນາະ ແລະ ໃນປັດຈຸບັນນີ້ກໍຍັງຄົງລໍຖ້າທາງດ້ານຂອງມູນນິທິໂຕນີ້ເນາະ ຂອງໃນປະເທດລາວກໍໄດ້ມີການອອກມາຊີ້ແຈງ ລໍຖ້າເພິ່ນມາຊີ້ແຈງເບິ່ງວ່າຊິມີທີ່ໄປທີ່ມາແນວໃດນັ້ນເອງເນາະ. ແລ້ວກໍ ນະ ປັດຈຸບັນນີ້ເນາະ ສະເພາະຢູ່ທີ່ຝັ່ງລາວກໍຖືວ່າ ຫຼັງຈາກທີ່ກູ້ໄພໄດ້ມີການຖອນຕົວໄປເນາະທຸກຄົນເນາະ ບັນຍາກາດກໍງຽບເຫງົາເນາະ ງຽບເຫງົາຫຼາຍ ສະເພາະຢູ່ໃນປາກຖ້ຳເນາະ ກໍຄ່ອນຂ້າງທີ່ວ່າງຽບເຫງົາຫຼາຍ ເນື່ອງຈາກວ່າແຕ່ກ່ອນມີກູ້ໄພ ມີທີມງານຫຼາຍຄົນເລີຍເນາະ ທີ່ວ່າໄດ້ມີການພ້ອມໃຈກັນໃນການໄປຊ່ວຍເຫຼືອ ແຕ່ພໍປັດຈຸບັນນີ້ກໍໄດ້ມີການຖອນຕົວ ຖອນກຳລັງອອກ ກໍອາດຈະມີໜ່ວຍງານຂອງທີມລາວໃນສ່ວນໜຶ່ງທີ່ວ່າໄດ້ມີການຍັງຄົງໄປປະຕິບັດໜ້າທີ່ ແຕ່ວ່າຈະໃຫ້ມັນຄຶກຄື້ນ ຫຼືວ່າຈະມີຄົນຫຼາຍໃນແບບແຕ່ກ່ອນກໍອາດຈະບໍ່ມີແລ້ວເນາະ ເພາະວ່າປັດຈຸບັນນີ້ກໍເຫັນວ່າກໍມີແຕ່ຈຳນວນໜຶ່ງ ແລ້ວກໍສິ່ງທີ່ເຮົາໄດ້ເຫັນກໍຄືວ່າຈະມີເປັນທາງ ໂດຍສະເພາະແມ່ນເປັນແມ່ລູກອ່ອນເນາະ ຜູ້ທີ່ເປັນເມຍ ແລ້ວກໍລູກທີ່ຍັງຄົງມີການເດີນທາງໄປເພື່ອເປັນການລໍຖ້າຢູ່ໜ້າຖ້ຳເນາະ ເພື່ອວ່າຫວັງປາຕິຫານໃຫ້ຜູ້ເປັນຜົວ ຫຼືວ່າສອງຄົນທີ່ຍັງຢູ່ໃນຖ້ຳນັ້ນໄດ້ມີການລອດຊີວິດກັບຄືນມາ. ອັນນີ້ເຮົາກໍເອົາໃຈຊ່ວຍເນາະ ແລ້ວກໍຫວັງຈະມີປາຕິຫານເກີດຂຶ້ນແທ້ເນາະ. ດຽວໃນຄລິບຕໍ່ໄປ ກູດເອງກໍຈະມີອີກຕື່ມ ແລ້ວກູດຈະມາອັບເດດໃຫ້ທຸກຄົນໄດ້ຮັບຮູ້ກັນເປັນບາງເປັນຄາວເປັນຄາວ ໂດຍສະເພາະກໍແມ່ນຈະມີເປັນຄຳເວົ້າຂອງທ້າວມືດເນາະ ທີ່ຈະມາເວົ້າຄວາມຈິງໃນບາງສ່ວນ ທີ່ລາວຈະອອກມາເປີດເຜີຍ ເວົ້າເລື່ອງກ່ຽວກັບການອອກມາຈາກຖ້ຳເນາະ. ເຊິ່ງວ່າຈະມີທີ່ໄປທີ່ມາແນວໃດນັ້ນ ດຽວຝາກທຸກຄົນຕິດຕາມໃນຄລິບຕໍ່ໄປກໍແລ້ວກັນເນາະ. ສຳລັບຄລິບນີ້ກໍຖືວ່າຈົບລົງພຽງເທົ່ານີ້ເນາະ. ຂໍຂອບໃຈ ຂໍຂອບຄຸນທຸກທ່ານนะครับ ທີ່ເຂົ້າມາຕິດຕາມຮັບຊົມนะครับ. ຄລິບນີ້ຜົມກໍມີການອັບເດດແຄ່ພຽງເທົ່ານີ້นะครับຜົມນະຮະ. ກໍມີຄລິບຂ່າວຍັງໄງກໍຝາກຄົນຕິດຕາມກໍແລ້ວກັນ ຝາກຄອມເມັນກັນເຂົ້າມາດ້ວຍນະຄັບ. ສຳລັບຄລິບນີ້ຂໍລາໄປກ່ອນ ສະບາຍດີ ສະຫວັດດີຄັບ.